ܒܫܝܢܐ ܐܬܐ ܠܘܟܘܢ ܚܕܐ ܓܗܐ ܐܚܪܬܐ. ܐܕܝܐ ܡܟܡܠܚ ܘܗܠܐ ܚܕ ܦܬܓܡܐ ܟܪܝܐ ܡܢ ܗܡܢ ܓܘܩܪܐ ܣܡܝܪ ܚܫܒܐ. ܦܩܕ ܪܒܝ ܣܡܝܪ. ܒܣܝܡܐ ܪܒܐ. ܒܫܡܬܐ ܓܘܪܬܐ ܩܕ ܥܕܢܢ ܪܒܐ ܥܝܩܬܐ ܝܠܗ. ܘܥܠܬܐ ܬܘܩܢܝܐ ܠܐ ܡܨܐ ܠܢ ܕܡܫܪܚ ܒܥܕܢܐ، ܡܬܘܠܩ ܠܢ ܪܒܐ ܥܕܢܐ. ܘܐܢܐ ܗܠܐ ܓܘ ܕܐܗܐ ܡܫܩܠܐ ܩܕܡܝܐ، ܓܘ ܕܐܗܐ ܡܢܬܐ ܩܕܡܝܬܐ ܕܡܡܠܝ ܝܘܢ. ܒܣ ܚܕ 15، 20 دقيقة ܡܓܪܒܢ ܚܬܡܢܗ. ܐܝܬ ܡܘܫܚܬ̈ܐ ܐܚܪ̈ܢܐ ܕܦܝܫܐ ܝܢܐ ܟܬܝܒܐ ܒܠܫܢܢ ܕܪܝܐ، ܠܫܢܐ ܐܬܘܪܝܐ ܕܪܝܐ. ܦܫܡܬܐ ܓܘܪܬܐ ܩܕ ܠܝܬ ܠܝ، ܐܢܐ ܠܐ ܝܕܥܢ ܩܪܢ ܒܠܥܙܐ ܡܥܪܒܝܐ، ܩܕ ܛܘܦܣܐ ܟܠܗ ܕܐܢ ܡܚܙܘܝܐ ܝܠܗ ܝܠܗ ܡܢ ܠܥܙܐ ܡܕܢܚܝܐ، ܡܢ ܣܒܒ ܐܢܐ ܠܐ ܝܕܥܢ ܩܪܢ ܠܥܙܐ ܡܥܪܒܝܐ، ܪܒܐ ܦܫܡܬܐ ܓܘܪܬܐ ܝܠܗ، ܒܚܝܠܐ ܕܐܠܗܐ ܚܕ ܝܘܡܐ ܒܬ ܝܠܦܢܗ. ܚܕ ܛܘܦܣܐ ܐܟܐ ܐܝܬܠܢ ܡܘܫܚܬ̈ܐ ܝܢ ܨܠܘ̈ܬܐ ܕܗܘܐ ܟܬܝܒܐ ܒܩܢܝܐ ܕܪܒܢ ܫܡܫܐ ܝܘܢ ܬܚܘܡܢܝܐ ܕܗܘܐ ܒܢܝܐ ܥܠ ܗܓܝܢܐ ܕܐܪܒܥܐ، ܥܠ ܩܘܦܣܐ ܕܐܪܒܥܐ ܗܓܝܢ̈ܐ. ܘܐܝܬ ܟܬܒ̈ܐ ܐܚܪ̈ܢܐ ܕܝܢܐ ܟܬܝܒܐ ܡܘܫܚܬ̈ܐ، ܘܒܚܙܝܐ ܝܘܚ ܩܐ ܛܘܦܣܐ ܐܗܐ ܡܫܘܚܬܐ ܕܝܠܗ ܟܬܝܒܬܐ ܒܩܢܝܐ ܕܡܢܚܐ ܫܠܝܡܘܢ ܝܘܫܥ ܕܣܠܡܣ، ܩܕ ܐܝܬ ܟܬܒܐ ܪ̈ܓܫܐ ܐܘܡܬܢܝ̈ܐ ܪܒܐ ܨܦܝܝ، ܪܒܐ ܫܦܝܪ̈ܐ، ܐܝܢܐ ܡܦܫܡܢܬܐ ܚܒܛܐ ܝܠܗ ܚܫܚܬܐ ܢܘܟܪܝܬܐ، ܘܚܕ ܓܘ ܚܕ ܬܪܝ ܚܒܩ̈ܐ ܒܚܙܝܐ ܝܘܢ ܩܕ ܠܐ ܝܠܗ ܡܢܝܢܐ ܝܢ ܟܝܠܐ ܕܡܫܘܚܬܐ ܠܐ ܝܠܗ ܒܠܚܡܐ. ܦܫܡܬܐ ܡܘܕ ܐܡܝܪܝ ܥܕܢܢ ܥܝܩܬܐ ܝܠܗ، ܠܐ ܡܨܚ ܕܥܒܪܚ ܓܘ ܕܐܢܝ ܦܘܨܠ̈ܐ. ܒܣ ܚܕ ܡܢܕܝ ܒܥܝܢ ܡܕܥܢܘܟܘܢ ܩܕ ܐܝܬܠܝ ܐܣܛܚܝܬܐ ܛܒܝܥܐ ܠܘܪܩܐ، ܠܟܠܝܗܝ ܕܐܗܐ ܡܡܠܠܐ ܕܝܠܗ ܝܬܝܪ ܡܢ 100 ܦܬܘܬ̈ܐ ܕPowerPoint، ܘܐܝܬܠܝ ܐܣܛܚܝܬܐ ܠܐܟܐ ܒܬ ܦܠܚܢ ܩܐܠܘܟܘܢ ܡܢ ܒܬܪ، ܒܐܝܡܢ ܝܘܚ ܬܬܪܝ ܡܢ ܒܬܪ ܦܪܩ ܡܡܠܠܝ. ܡܨܚ ܕܐܡܪܚ ܩܕ ܡܢ ܫܘܪܐ ܠܗ ܟܬܒܐ ܐܬܘܪܝܐ ܒܠܫܢܐ ܐܬܘܪܝܐ ܕܪܝܐ ܘܦܪܝܫܐܝܬ ܒܬܪ ܡܛܒܥܝܬ̈ܐ ܕܡܫܕܪ̈ܐ ܕܡܘܬܒܢܐ ܓܘ، ܦܪܝܫܐܝܬ ܓܘ ܐܘܪܡܝ ܘܣܠܡܣ. ܡܢ ܫܘܪܝܐ ܐܝܬ ܗܘܐ ܡܚܝܠܘܬܐ ܓܘ ܠܫܢܢ، ܣܒܒ ܐܢܝ ܡܫܕܪ̈ܐ ܢܘܟܪ̈ܝܐ ܢܝܫܝܗܝ ܝܗܘܐ ܡܡܛܝܬܐ ܕ، ܡܨܚ ܕܐܡܪܚ ܡܫܝܚܝܘܬܐ ܠܒܪܢܫܐ. ܐܢܝ ܠܐ ܝܗܘܐ ܡܣܩܘܕܐ ܓܢܗ ܩܕ ܠܫܢܐ ܐܬܘܪܝܐ ܐܝܬ ܚܫܚܬܐ ܩܘܪܕܝܐ، ܚܫܚܬܐ ܬܘܪܟܝܐ، ܚܫܚܬܐ ܦܪܣܝܐ ܓܘܗ، ܐܢܝ ܠܐ ܝܗܘܐ ܒܗܘ ܡܢܕܝ، ܝܥܢܝ ܡܘܣܩܕܐ ܓܢܗ ܒܘܬ ܕܗܘ ܡܢܕܝ. ܡܢ ܗܕܟ ܠܐ ܝܢܐ ܕܪܝܐ ܚܝܠܐ ܩܕ ܡܪܡܝ ܠܗ ܫܘܝܐ ܕܠܫܢܐ. ܐܝܢܐ ܡܨܚ ܕܚܙܚ ܡܢ ܚܡܫܝ̈ܐ ܕܪܐ ܕܥܒܝܪܗ، ܡܓܠܬܐ ܕܓܠܓܡܫ، ܡܫܘܪܐ ܠܗ ܡܢ ܒܚܫܒܢ ܡܢ 52 ܗܠ 61. ܐܗܐ ܡܓܠܬܐ ܟܬܒ ܠܗ ܒܚܕ ܕܪܓܐ ܥܠܝܐ ܠܫܢܝܐ. ܘܡܓܘܗ ܐܝܬ ܪܒܐ ܦܪ̈ܨܘܦܐ ܕܝܢܐ ܟܬܝܒܐ ܬܡܐ، ܒܣ ܦܪܝܫܐܝܬ ܐܝܬ ܗܘܐ ܓܢ ܐܠܚܣ ܘܐܚܘܢܗ ܐܕܝ ܐܠܚܣ ܘܐܝܬ ܗܘܐ ܣܝܡܘܢܘ، ܝܗܘܐ ܪܫ ܣܝܘܡܐ ܕܡܓܠܬܐ. ܐܢܝ ܦܪ̈ܨܘܦܐ ܒܫܪܪܐ ܪܒܐ ܝܢܐ ܦܠܝܚܐ ܕܡܘܪܡܐ ܝܢܐ ܡܢ ܕܪܓܐ ܕܠܫܢܐ. ܘܓܢ ܐܠܚܣ ܝܠܗ ܚܕ ܡܢ ܕܐܢܝ ܡܚܘܪ̈ܐ ܒܘܫ ܡܫܡܗ̈ܐ ܓܘ ܠܫܢܐ. ܗܕܝܐ ܒܬ ܩܪܢ ܠܗ ܥܘܢܝܬܐ ܕܗܘܐ ܟܬܝܒܐ ܠܗ ܓܘ ܚܕ ܡܢܝܢܐ ܕܡܓܠܬܐ ܕܓܠܓܡܫ، ܒܐܡܪܐ ܝܠܗ: ܚܙܝ ܣܦܪܬܐ ܓܘ ܕܗܝܩܢܐ ܒܢܨܪܐ ܝܠܗ، ܥܪܒܘܬܐ ܝܠܗ ܒܒܕܝܐ. ܚܕ ܨܒܝܐ ܫܩܝܠܐ ܙܝܘ ܡܢ ܐܝܠܢܐ ܟܢܕܘܪܐ ܝܠܗ ܘܒܨܠܝܐ. ܗܝ ܓܘ ܚܫܐ ܕܡܐ ܕܝܠܘ ܒܐܝܕܐ ܕܚܢܦܐ ܘܠܘܠܐ ܝܠܗ ܘܒܢܕܝܐ. ܘܗܘ ܩܐ ܙܘܕܐ ܒܙܝܐ ܚܠܝܨܐ ܓܘ ܨܒܥܬܗ ܒܚܬܪܐ ܝܠܗ ܘܒܚܕܝܐ. ܘܗܐ ܚܕ ܢܨܐ ܥܠܠ ܡܢܝܗܝ ܦܪܬܘܠܐ ܝܠܗ ܕܨܝܕ ܝܡܐ ܓܘܠܝܝܐ. ܝܐ ܙܐ ܕܩܦܐ ܠܒܪܘܢܐ ܕܦܪܬܟ ܡܢ ܓܘ ܐܝܕܐ ܕܗܘ ܨܒܝܐ ܚܦܝܝܐ. ܐܢ ܚܝܪܚ ܫܬܐܣܬܐ ܕܡܫܘܚܬܐ ܒܬ ܚܙܚ، ܐܗܐ ܡܫܘܚܬܐ ܝܠܗ 100 ܓܘ 100، ܓܘܓܐ ܠܩܢܘܢܐ ܕܡܫܘܚܬܐ. ܠܫܢܐܝܬ ܐܝܬܠܗ ܚܕ ܕܪܓܐ ܥܠܝܐ ܩܕ ܡܦܠܘܚܐ ܝܠܗ ܚܕ ܠܫܢܐ ܕܟܝܐ ܘܣܩܝܠܐ. ܘܓܫܩܚ ܠܣܘܟܠܐ ܕܐܗܐ ܥܘܢܝܬܐ ܕܐܗܐ ܡܫܘܚܬܐ. ܐܢ ܚܙܚ ܩܕ ܐܗܐ ܟܬܒܐ ܐܝܟ ܒܪܫܡܐ ܝܠܗ ܚܕܐ ܨܘܪܬܐ ܩܡ ܥܝܢܢ، ܚܕܐ ܠܘܚܐ. ܕܐܟܝ ܝܠܗ ܐܝܐ ܠܘܚܐ؟ ܟܕ ܒܐܡܪܐ ܝܠܗ، ܚܙܝ ܣܦܪܬܐ ܓܘ ܕܗܝ ܩܢܐ. ܐܗܐ ܣܦܪܬܐ ܕܝܠܗ ܣܘܦܪܐ ܕܝܠܗ ܓܘ ܩܢܐ. ܣܦܪܬܐ، ܢܩܒܐ ܕܣܘܦܪܐ. ܒܢܨܪܐ ܝܠܗ، ܥܪܒܘܬܐ ܝܠܗ، ܒܒܕܝܐ، ܟܪܒܬܐ ܝܠܗ ܘܒܫܘܪܐ ܝܠܗ ܒܨܪܚܐ. ܚܕ ܨܒܝܐ، ܐܝܐ ܝܠܗ، ܫܩܝܠܐ ܙܝܐ ܘܒܨܠܝܐ ܝܠܗ ܡܢ ܐܝܠܢܐ. ܗܝ ܓܘ ܚܫܐ ܕܡܐ ܐܝܬ ܝܠܘ، ܐܝܕܐ ܕܚܢܦܐ ܘܠܘܠܐ. ܚܫܢܬܐ ܝܠܗ ܕܝܠܗ ܝܠܘ ܓܘ ܐܝܕܐ ܕܐܗܐ ܝܠܐ ܚܢܦܐ، ܘܫܘܪܐ ܝܠܗ ܘܒܨܪܚܐ. ܘܒܢܕܝܐ. ܘܗܘ ܩܐ ܙܘܕܐ ܒܙܝܐ ܚܠܝܨܐ، ܓܘ ܨܒܥܬܗ ܒܚܬܪܐ ܝܠܗ ܘܒܚܕܝܐ. ܘܐܝܐ ܝܠܗ ܙܥܘܪܐ ܒܫܩܠܐ ܝܠܗ ܫܘܗܪܐ، ܒܚܬܪܐ ܝܠܗ ܒܫܩܠܐ ܫܘܗܪܐ ܘܒܚܕܝܐ ܕܝܠܗ ܕܒܝܩܐ ܠܗ ܣܦܪܐ ܝܠܐ ܙܥܘܪܐ. ܒܐܡܪܐ، ܘܗܐ ܚܕ ܢܨܐ، ܢܨܐ ܝܠܗ ܚܕ ܡܢ ܐܢܝ ܐܕܫ̈ܐ ܕܛܝܪ̈ܐ ܓܠܘܚ̈ܐ، ܐܢܝ ܕܐܟܠܝ ܒܣܪܐ. ܒܐܡܪܐ ܘܚܕ ܢܨܐ ܥܠܠ ܡܢܝܗܝ، ܦܪܬܘܠܐ ܝܠܗ ܕܨܝܕ ܠܝܡܐ ܓܘ ܠܝܝܐ، ܝܢ ܒܨܝܕ ܠܗ ܝܡܐ، ܐܝܐ ܣܦܪܬܐ، ܝܐ ܙܐ ܕܩܦܐ ܠܒܪܘܢܗ ܕܦܪܬܟ ܡܢ ܓܘ ܐܝܕܐ ܕܗܘ ܨܒܝܐ ܚܦܝܝܐ. ܝܢ ܒܫܩܠ ܠܗ ܝܡܐ، ܝܢ ܒܫܩܠ ܗܘ ܙܝܐ ܕܝܠܗ ܓܘ ܐܝܕܐ ܕܗܘ ܨܒܝܐ ܚܦܝܝܐ. ܐܚܢܢ ܐܝܟ ܒܚܙܝܐ ܝܘܚ ܪܫܡ ܠܗ ܐܗܐ ܟܬܒܐ ܝܩܝܪܐ، ܐܗܐ ܡܚܘܪܐ ܝܩܝܪܐ، ܚܕܐ ܨܘܪܬܐ ܩܡ ܥܝܢܢ. ܐܝܢܐ ܐܝܟ ܕܡܘܕܟܪܢ ܡܢ ܩܕܡ ܥܕܢܐ، ܡܘܗܒܬܐ، ܚܝܠܐ ܕܨܠܡܢܬܐ، ܠܫܢܐ، ܩܢܘܢ̈ܐ ܕܡܫܘܚܬܐ ܪܒܐ ܐܢܢܩܝܐ ܝܢܐ. ܐܝܬ ܚܕ ܡܢܕܝ ܐܚܪܢܐ، ܐܝܡܢ ܕܚܕ ܟܬܒܐ ܝܢ ܚܕ ܡܚܘܪܐ ܒܟܬܒܐ ܝܠܗ ܚܕ ܡܢܕܝ، ܐܝܬ ܠܗ ܚܕܐ ܐܓܪܬܐ ܒܥܝܐ ܕܡܡܛܐ ܠܗ. ܡܘܕܝ ܝܠܗ ܢܝܫܐ، ܡܘܕܝ ܝܠܗ ܪܫܡܐ ܠܐܟܐ، ܡܘܕܝ ܝܠܗ ܒܐܡܪܐ. ܐܚܢܢ ܐܢ ܕܥܪܚ 100 ܫܢ̈ܐ ܠܒܬܪܐ، ܟܕ ܐܒܗ̈ܬܢ ܓܘ ܛܘܪ̈ܢܐ ܕܗܟܪܝ، ܡܚܘܣܪܐ ܝܗܘܘ ܚܝܠܘ̈ܬܐ ܕܬܘܪܟܝܐ، ܘܝܗܘܘ ܥܡ ܫܒܒܝܗܝ ܩܘܪ̈ܕܝܐ. ܡܘܕܝ ܝܠܗ ܢܨܐ ܐܟܐ؟ ܐܢܝ ܬܘܪܟܝܐ ܕܝܢܐ ܚܕܪ̈ܘܢܐ، ܘܐܢ ܕܗܘܐ ܗܘ ܨܒܝܐ ܚܦܝܝܐ ܝܠܗ ܥܡ ܩܘܪܕܝܐ ܕܝܠܗ ܚܦܝܝܐ ܡܢ ܪ̈ܚܡܐ ܘܚܦܝܝܐ ܡܢ ܡܪܕܘܬܐ. ܗܐ، ܣܒܒ ܚܕ ܥܡܐ ܝܠܗ ܫܪܘܝܐ، ܥܡܐ ܫܪܘܝܐ، ܡܥܢܝܐ ܡܢ ܫܘܪܝܐ ܝܠܗ، ܠܝܬ ܠܗ ܡܪܕܘܬܐ، ܠܝܬ ܠܗ ܝܘܠܦܢܐ ܕܝܗ ܝܠܗ ܒܝܠܦܐ. ܝܥܢܝ، ܚܕܝ ܠܗ ܒܐܡܪܐ، ܝܥܢܝ، ܨܒܝܐ ܘܚܦܝܝܐ، ܝܥܢܝ، ܝܠܐ ܙܥܘܪܐ ܝܠܗ ܘܫܠܘܚܝܐ ܡܢ ܝܘܠܦܢܐ، ܡܢ ܡܪܕܘܬܐ، ܡܢ ܐܢܫܘܬܐ. ܗܝܓܗ ܐܢ ܩܘܪܕܝܐ ܝܢܐ ܕܐܗܐ ܨܒܝܐ ܩܕ ܝܡܐ ܐܬܘܪܝܬܐ ܟܕ ܒܪܘܢܐ ܕܝܗ ܝܢ ܦܐܫ ܩܛܝܠܐ ܒܐܝܕܐ ܕܩܘܪܕܝܐ، ܝܢ ܒܐܢܝ ܚܝܠܘ̈ܬܐ ܕܬܘܪܟܝܐ ܕܝܢܐ، ܘܐܢܝ ܚܝܠܘ̈ܬܐ ܕܬܘܪܟܝܐ ܩܐ ܛܘܦܣܐ، ܝܥܢܝ، ܝܢ ܨܝܕܝ ܝܡܐ ܝܢ ܒܪܘܢܐ. ܗܝܓܗ ܒܚܙܝܐ ܝܘܚ ܚܕ ܣܘܟܠܐ ܥܡܝܩܐ، ܘܗܠ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܘܦܫܡܬܐ ܓܘܪܬܐ ܐܢܝ ܝܘܡܢ̈ܐ ܕܝܠܗ ܒܪܝܐ ܓܘ ܡܬܐ ܕܢܗܠܐ، ܩܕ ܗܪ ܗܘ ܨܒܝܐ ܚܦܝܝܐ ܗܪ ܓܪܘܒܐ ܝܠܗ ܫܠܓ ܠܗ ܥܩܪܐ ܡܬܡܐ، ܒܣ ܠܐ ܝܕܥ ܥܩܪܐ ܐܬܘܪܝܐ ܠܐ ܫܠܓ. ܐܠܦ̈ܐ ܕܫܢ̈ܐ ܝܠܗ ܘܒܚܝܠܐ ܕܐܠܗܐ ܒܬ ܬܡܡ ܐܠܦ̈ܐ ܕܫܢ̈ܐ ܐܚܪ̈ܢܐ. ܒܣ ܐܚܘܢܘ̈ܬܢ ܬܡܐ ܣܢܝܩܐ ܝܢܐ ܠܣܢܕܬܐ. ܒܚܬ ܚܕܟܐ ܘܝܠܚ. ܐܝܟ ܕܐܡܝܪܝ، ܥܕܢܐ ܥܡܝܩܬܐ ܝܠܗ. ܡܢܬܐ ܬܪܝ ܡܢ ܕܐܗܐ ܡܡܠܠܝ ܝܗܘܐ ܒܘܬ ܩܢܘܢܐ ܕܡܫܘܚܬܐ، ܐܝܢܐ ܐܗܐ ܡܢܕܝ، ܣܗܡܐ ܒܘܫ ܐܢܢܩܝܐ ܝܠܗ ܩܐ ܐܢܫ̈ܐ ܕܟܬܒܝ ܡܫܘܚܬܐ ܕܦܝܫܐ ܩܪܝܬܐ، ܡܫܘܚܬܐ ܦܝܫܐ ܙܡܝܪܬܐ. ܡܢ ܗܕܟ ܒܚܫܒܢ ܥܕܢܢ ܥܡܝܩܬܐ ܝܠܗ، ܒܣ ܐܝܬ ܚܕ ܟܬܒܐ ܪܒܐ ܝܩܝܪܐ، ܟܬܝܒܐ ܒܢܚܐ ܝܘܐܒ ܕܘܝܕ ܒܝܬ ܒܢܝܡܝܢ، ܒܫܪܪܐ ܐܗܐ ܦܪܨܘܦܐ ܪܒܐ ܝܠܗ ܟܝܚܐ، ܘܒܝܬܘܬܐ، ܐܘܡܬܐ ܐܬܘܪܝܬܐ ܕܝܢܢܬܐ ܝܠܗ ܕܒܝܬܘܬܐ ܒܝܬ ܒܢܝܡܝܢ، ܩܐ ܕܗܝ ܫܘܠܐ ܓܢܒܪܐ ܕܝܢܐ ܥܒܝܕܐ ܝܠܗ ܩܐ ܡܪܕܘܬܢ، ܩܐ ܠܫܢܢ ܐܬܘܪܝܐ. ܘܓܘ ܕܐܗܐ ܟܬܒܐ ܬܪܝ ܡܐܡܪ̈ܐ ܝܩܝܪ̈ܐ، ܚܕ ܡܢܝܗܝ ܝܠܗ ܫܡܗ ܡܫܘܚܬܐ ܟܠܣܝܟܝܬܐ ܐܬܘܪܝܬܐ، ܐܣܟܝܡܘ ܚܒܝܫܬܘ، ܘܐܚܪܢܐ ܝܠܗ ܡܫܘܚܬܐ ܣܘܪܝܝܬܐ ܘܟܝܠܘ ܦܘܝܛܝܩܝܐ. ܚܕ ܡܢܕܝ ܒܣ ܡܕܟܘܪܢ ܩܕܡ ܥܕܢܐ، ܩܕ ܡܫܘܚܬܐ ܐܝܬܠܗ ܟܝܠܐ ܘܡܬܩܠܐ. ܘܐܝܐ ܒܥܝܐ ܝܠܗ ܥܕܢܐ ܗܠܒܬ ܕܕܒܪܚ ܓܘ ܥܘܡܩܐ ܠܐ ܥܒܪܚ، ܒܣ إنه ܡܕܟܘܪܐ ܝܠܗ ܩܕ ܟܠ ܚܠܩܐ ܕܡܫܘܚܬܐ ܒܢܝܐ ܝܠܗ ܠܚܕ ܩܘܦܣܐ ܝܢ ܠܚܕ ܡܢܝܢܐ ܕܩܘܦܣ̈ܐ. ܘܟܠ ܩܘܦܣܐ ܫܘܬܐܣܐ ܝܠܗ ܠܚܕ ܡܢܝܢܐ ܕܗܓܝܢ̈ܐ. ܘܡܕܟܘܪܐ ܝܠܗ ܗܓܝܢ̈ܐ ܝܢ ܩܠ̈ܐ، ܩܐ ܛܘܦܣܐ ܐܝܬ ܟܡܐ ܐܕܫ̈ܐ، ܚܡܫܐ ܐܕܫ̈ܐ ܕܗܓܝܢ̈ܐ، ܡܨܚ ܕܐܡܪܚ ܕܩܘܦܣܐ ܕܬܠܬܐ ܗܓܝܢ̈ܐ، ܩܐ ܛܘܦܣܐ ܩܘܡ، ܗܠ، ܠܓ. ܒܫܡܥܐ ܝܘܚ ܬܠܬܐ ܩܠ̈ܐ، ܬܠܬܐ ܗܓܝܢ̈ܐ. ܐܝܬܠܢ ܩܘܦܣܐ ܕܐܪܒܥܐ ܗܓܝܢ̈ܐ، ܠܗܐ، ܢܘܢ، ܕܗ، ܘܘ. ܘܐܝܬ ܩܘܦܣܐ ܕܚܡܫܐ، ܘܝ، ܠܢ، ܡܐ، ܢܗ، ܘܢ. ܘܐܝܬܠܢ ܩܘܦܣܐ ܕܐܫܬܐ ܗܓܝܢ̈ܐ، ܬܗܪܐ، ܪܒܐ، ܚܙܝܢ. ܘܫܒܥܐ ܗܓܝܢ̈ܐ، ܐܠܗܐ، ܗܘ، ܝܘܠܦܢܐ. ܠܝܬ ܩܘܦܣܐ ܝܬܝܪ ܡܢ ܫܒܥܐ ܗܓܝܢ̈ܐ، ܒܣ ܐܢܐ ܡܘܫܟܚ ܠܝ ܓܘ ܟܬܝܒܝܬ̈ܐ ܗܕ ܐܗܐ ܟܬܒܐ، ܝܥܢܝ، ܩܕ ܐܝܬ ܚܕܟܡܐ ܩܘܦܣ̈ܐ ܬܪܝ ܗܓܝܢ̈ܐ، ܐܦ ܐܝܬ ܚܕ ܗܓܝܢܐ ܐܦ ܒܨܘܪܐ ܝܢܐ، ܐܝܢܐ ܒܘܫ ܝܘܬܪ ܗܓܝܢ̈ܐ ܡܚܕܝ ܡܪܐ ܡܕܟܘܪܐ ܚܕ ܝܢܐ ܒܝܠ ܬܠܬܐ ܗܠ ܫܒܥܐ ܓܘ ܟܠ ܚܕ ܩܘܦܣܐ. ܩܐ ܛܘܦܣܐ ܠܐܟܐ ܒܬ ܒܣ ܩܪܢ ܚܕ ܛܘܦܣܐ ܕܡܫܘܚܬܐ ܕܝܠܗ ܒܢܝܬܐ ܠܚܡܫܐ ܗܓܝܢ̈ܐ ܟܠ ܩܘܦܣܐ. ܫܩܝܠܐ ܠܝ ܡܢ ܟܬܒܐ ܕܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ. ܩܐ ܛܘܦܣܐ ܒܘܬ ܢܝܣܢ ܒܟܬܒܐ ܝܠܗ: ܐܝܡܢ ܒܕܘܩܐ ܬܫܪܝܐ ܘܣܬܘܐ ܟܐ ܩܪܒܢܝ ܗܘܘ ܙܘܥܐ ܚܫܘܫܐ، ܟܕ ܐܢܐ ܙܥܘܪܐ ܪܘܚܝ ܚܠܨܝ ܗܘܘ. ܒܚܙܝܐ ܝܘܚ ܨܦܝܘܬܐ ܕܡܫܘܚܬܐ، ܒܚܙܝܐ ܚܕ ܐܘܪܚܢܐ ܡܘܣܝܩܝܐ، ܟܠ ܡܢܕܝ ܟܝܠܐ ܝܠܗ، ܐܝܟ ܕܐܡܪܬ ܚܕ ܒܢܝܢܐ ܝܠܗ، ܐܗܐ ܒܢܝܢܐ ܕܝܠܗ ܟܝܠܐ ܩܕ ܦܠܛ ܪܝܣܐ ܕܠܐ ܡܒܝܢ ܦܫܝܠܐ. ܗܕܟܐ ܝܠܗ ܐܦ ܡܫܘܚܬܐ، ܐܢ ܐܢܫܐ ܠܐ ܝܕܥ ܝܢܐ ܩܢܘܢ̈ܐ ܘܠܐ ܢܛܪ ܩܢܘܢ̈ܐ، ܒܬ ܡܒܝܢܐ ܫܢܝܣܬܐ ܡܚܕܝܪܝ ܡܢ ܩܕܡ ܥܕܢܐ. ܥܠܬܐ ܕܦܫܡܬܐ، ܠܝܬܠܢ ܪܒܐ ܥܕܢܐ، ܒܣ ܐܝܬ ܐܦ ܕܐܗܐ ܡܫܘܚܬܐ، ܐܝܐ ܕܩܪܝܐ ܠܝ، ܝܐܡܪܝ ܠܗ ܩܪܝܬܐ ܝܠܗ ܠܢܗܪ، ܩܠܐ ܫܡ ܢܪܣܝܐ ܝܠܗ. ܪܒܝ؟ ܠܐ، ܠܐ. ܚܙܝ ܒܕܝܐ. ܚܫܒܢ ܐܝܐ ܩܕܡܝܬܐ ܝܠܗ ܩܪܝܬܐ ܢܪܣܝܬܐ. ܩܐ ܛܘܦܣܐ ܡܫܘܚܬܐ ܕܫܒܥܐ ܗܓܝܢ̈ܐ، ܐܦ ܐܝܐ ܡܢ ܫܩܝܠܐ ܠܝ ܡܢ ܕܐܗܐ ܡܫܘܚܬܐ ܕܪܒܝ ܕܢܝܐܝܠ، ܒܐܡܪܐ ܝܠܗ ܢܩܒܐ ܩܐ ܛܠܝܒܘܗ، ܒܐܡܪܐ ܝܠܗ: ܘܥܕܐ ܩܬܘܟ ܡܘܚܒܝ، ܫܪܝܐ ܝܘܬ ܐܗܐ، ܦܚܠܬܐ، ܘܥܕܐ ܩܬܘܟ ܡܘܚܒܐ، ܫܪܝܐ ܝܘܬ ܐܗܐ ܠܒܐ، ܒܚܘܒܘܟ ܗܘܐ ܠܝ ܛܘܒܢܬܐ، ܘܒܘܫ ܡܢ ܟܠ ܚܕ ܓܕܢܬܐ. ܐܦ ܠܐܟܐ ܚܙܝܐ ܝܘܚ ܝܘܪܟܢܐ ܕܩܘܦܣܐ ܒܘܫ ܝܪܝܟܐ ܝܠܗ، ܩܕܡܝܬܐ ܝܗܘܐ ܚܡܫܐ، ܐܟܐ ܫܒܥܐ ܝܢܐ، ܒܣ ܗܪ ܗܘ ܫܘܦܪܐ ܘܒܣܝܡܘܬܐ ܕܡܫܘܚܬܐ ܒܫܡܥܐ ܝܠܗ ܐܢܫܐ. ܘܡܚܕ ܐܡܝܪܝ ܒܥܝܐ ܝܠܗ ܪܒܐ ܥܕܢܐ ܩܕ ܕܒܪܚ ܓܘ ܕܐܢܝ ܦܘܨܠ̈ܐ ܘܦܫܡܬܐ ܓܘܪܬܐ ܠܝܬܠܢ ܗܝ ܥܕܢܐ. ܒܣ ܐܝܬ ܐܦ ܡܬܩܠܐ، ܟܝܠܐ ܠܐ ܝܠܗ ܡܠܝܢܐ، ܐܝܬ ܡܬܩܠܐ ܟܠ ܩܘܦܣܐ ܦܝܫܐ ܝܠܗ ܒܢܝܐ ܠܚܕ ܝܢ ܚܕ ܡܢܝܢܐ ܕܡܬܩܠܐ. ܩܐ ܛܘܦܣܐ ܐܝܬܠܢ ܡܬܩܠܐ ܩܫܝܐ، ܐܣܟܝܡܐ ܕܪܬܒܐ ܕܐܢܝ ܡܬܩܠܐ ܐܝܬ ܩܫܝܐ ܘܐܝܬ ܪܦܝܐ. ܐܝܟ ܛܘܦܣܐ ܥܒܕܐ، ܒܫܪܘܝܐ ܝܠܗ ܩܫܝܐ ܘܦܪܩܐ ܝܠܗ ܪܦܝܐ. ܐܝܢܐ ܐܝܬ ܒܗܦܟܐ ܕܗܘ ܡܢܕܝ ܥܒܕ، ܒܫܪܘܝܐ ܝܠܗ ܪܦܝܐ ܘܦܪܩܐ ܝܠܗ ܩܫܝܐ. ܘܐܝܬ ܩܐ ܛܘܦܣܐ ܡܫܘܚܬܐ ܠܐ ܝܠܗ ܗܘܓܐ ܕܒܪܚ ܓܘܗ، ܒܣ ܡܚܙܘܝܐ ܝܠܗ ܡܬܩܠܐ ܫܘܝܐ، ܟܠ ܩܘܦܣܐ ܦܝܫܐ ܝܠܗ ܦܠܝܚܐ ܠܬܪܝ ܡܬܩܠܐ ܙܘܓܢܝܐ، ܘܫܘܝܐ ܓܘ ܟܠ ܓܪܓܐ. ܘܐܝܬ ܡܬܩܠܐ ܦܪܕܝܐ ܝܢ ܬܠܬܐ ܦܪܕܝܐ ܡܢܝܗܝ ܟܕ ܬܠܬܐ ܩܠܐ، ܝܢ ܬܠܬܐ ܝܘܩܪ̈ܐ. ܒܣ ܡܘܕܝ ܐܡܪܝ، ܦܫܡܬܐ ܓܘܪܬܐ ܥܕܢܐ ܟܪܝܬܐ ܝܠܗ، ܐܝܬ ܗܘܐ ܪܒܐ ܛܘܦܣ̈ܐ ܕܡܟܘܦܫܐ ܠܐܟܐ. ܘܟܠܗ ܫܩܝܠܗܘܢ ܗܡ، ܝܥܢܝ ܒܕܘܙܘܬܐ ܐܝܐ ܡܢܬܐ ܝܠܗ ܒܘܫ ܝܘܬܐ ܕܝܗ ܡܢ ܕܐܗܐ ܟܬܒܐ ܝܩܝܪܐ ܕܡܢܚܐ ܪܒܝ ܝܘܐܒ ܕܘܝܕ ܒܝܬ ܒܢܝܡܝܢ. ܐܝܟ ܡܘܕܟܪܢ ܩܕܡ ܥܕܢܐ، ܡܨܚ ܕܐܡܪܚ ܩܕ ܡܫܘܚܬܐ، ܐܢ ܒܢܚ ܠܗ ܡܫܘܚܬܐ، ܘܠܐ ܒܢܚ ܠܗ ܓܘ ܕܐܗܐ ܣܦܝܩܘܬܐ، ܕܗܘܐ ܠܗ ܬܠܬܐ ܒܘܥܕ̈ܐ. ܐܢ ܚܝܪܚ ܠܒܘܥܕܐ ܫܬܐܣܝܐ ܝܠܗ ܡܘܗܒܬܐ. ܐܢ ܐܢܫܐ ܠܝܬ ܠܗ ܡܘܗܒܬܐ، ܡܕܡܝܪܢ، ܠܐ ܡܨܐ ܕܟܬܒ ܡܘܫܚܬܐ. ܘܕܠܐ ܡܘܗܒܬܐ ܘܠܐ ܕܗܘܐ ܠܗ ܝܕܥܬܐ ܒܘܬ ܩܢܘܢܐ ܕܡܫܘܚܬܐ. ܟܡܐ ܕܗܘܝܐ ܡܘܗܒܬܐ، ܐܢ ܝܘܠܦܢܐ ܒܘܬ ܩܢܘܢܐ ܕܡܫܘܚܬܐ ܠܐ ܝܕܥ ܠܗ ܐܢܫܐ، ܡܢ ܗܘܝܢܬܐ ܝܠܗ ܕܥܒܕ ܦܘܕܐ ܝܢ ܚܠܛܐ. ܘܣܢܝܩܬܐ ܝܠܗ ܕܗܘܐ ܠܗ ܐܢܫܐ ܚܕ ܠܫܢܐ ܥܬܝܪܐ. ܘܣܢܝܩܬܐ ܝܠܗ ܐܢܫܐ ܕܝܕܥ ܒܘܬ ܡܘܫܚܬܐ ܒܠܫܢ̈ܐ ܦܪ̈ܝܫܐ. ܣܒܒ ܐܚܢܢ ܠܐ ܝܘܚ ܚܝܐ ܩܐ ܓܢܢ ܦܪ̈ܝܫܐ ܡܢ ܐܢܫ̈ܐ ܐܚܪ̈ܢܐ. ܘܝܕܥܚ ܓܘ ܟܠܗ ܕܘܢܝܐ ܐܝܬ ܬܘܪܓܡܐ ܡܢ ܠܫܢܐ ܠܠܫܢܐ. ܘܐܝܬ ܐܢܫܐ ܒܩܪܝܐ ܝܠܗ ܚܕ ܡܢܕܝ ܓܘ ܚܕ ܠܫܢܐ، ܘܡܥܒܪܐ ܝܠܗ ܐܝ ܡܬܛܘܪܢܘܬܐ ܓܘ ܠܫܢܐ ܕܓܢܗ. ܩܐ ܗܕܟܐ ܐܚܢܢ ܝܠܝܦ̈ܐ ܕܝܢ، ܩܪܝܐ ܕܝܢ ܣܢܝܩܐ ܝܢܐ ܕܩܪܝ ܟܬܒ̈ܐ ܡܢ ܡܘܫܚܬܐ ܝܢ ܡܡܪ̈ܐ ܫܪܝܐ ܒܠܫܢ̈ܐ ܦܪ̈ܝܫܐ، ܩܕ ܒܐܗܐ ܐܘܪܚܐ ܡܥܬܪܚ ܠܫܢܐ ܕܓܢܢ. ܘܟܠܝܬܐ ܝܠܗ ܘܣܢܝܩܬܐ ܝܠܗ ܕܗܘܐ ܠܗ ܚܝܠܐ ܕܨܠܡܢܬܐ. ܐܝܟ ܕܚܙܐ ܠܢ ܓܘ ܕܐܗܐ ܡܫܘܚܬܐ ܕܡܢܚܐ ܙܢ ܚܨ، ܕܐܟܝ ܝܠܗ ܨܠܡܘܢܐ ܝܠܗ ܘܪܫܡܐ ܠܗ ܐܣܘܪܬܐ ܩܡ ܥܝܢܢ ܘܡܬܘܒܐ ܝܠܗ ܐܘ ܣܘܟܠܐ ܬܡܐ. ܘܚܕ ܡܢܕܝ ܐܚܪܢܐ ܕܪܒܐ ܣܢܝܩܐ ܝܠܗ ܒܪܢܫܐ ܝܠܗ، ܘܦܪܝܫܐܝܬ ܟܬܒܐ، ܕܗܘܐ ܠܗ ܪܓܫܐ ܐܢܫܝܐ. ܠܐ ܝܠܗ ܗܪ ܡܦܠܚ ܐܢܫܐ ܩܐ ܐܘܡܬܐ ܓܢܗ، ܓܪܓ ܠܐ ܗܘܚ ܦܢܛܝܩܝ̈ܐ، ܐܝܢܐ ܐܢܫܘܬܐ ܝܠܗ ܡܢ ܩܕܡ ܟܠ ܡܢܕܝ، ܕܗܘܐ ܠܗ ܪܓܫܐ ܐܢܫܝܐ. ܪܒܐ ܓܗ̈ܐ ܒܐܡܪܐ ܝܢܐ ܟܬܒܐ ܝܠܗ ܣܗܕܐ، ܝܥܢܝ ܣܗܕܐ ܕܙܒܢܐ. ܐܝܡܢ ܕܝܠܗ ܒܟܬܒܐ ܝܠܗ ܣܗܕܘܬܐ، ܗܕܟܐ ܒܪܐ ܠܗ، ܗܕܟܐ ܩܘܡ ܠܗ، ܘܟܬܒ ܠܗ ܒܫܪܪܐ. ܘܕܗܘܐ ܠܗ ܠܒܝܒܘܬܐ. ܟܕ ܝܕܥܚ ܡܐܐ ܕܐܠܦܝ̈ܐ ܕܟܬܒ̈ܐ ܦܝܫܐ ܝܢܐ ܡܘܬܒܐ ܓܘ ܒܝܬ ܐܣܝܪ̈ܐ، ܡܛܠ ܠܐ ܝܢܐ ܙܕܝܐ، ܟܬܝܒܐ ܝܢܐ ܘܐܡܝܪܐ ܝܢܐ. ܐܚܢܢ ܣܢܝܩܐ ܝܘܚ ܠܒܝܒܘܬܐ. ܐܝܟ ܕܚܙܐ ܠܢ ܩܐ ܛܘܦܣܐ، ܐܢ ܢܟܦܚ ܗܘܐ ܕܟܬܒܚ ܗܘܐ ܡܘܕܝ ܝܠܗ ܓܘ ܙܡܝܪ̈ܝܬܢ ܩܐ ܛܘܦܣܐ ܕܪܘܐ، ܕܐ ܙܝ ܗܘܐ ܒܬܠܩܝ ܗܘܐ. ܐܝܢܐ ܠܒܝܒܘܬܐ ܠܐ ܗܪ ܒܕܗܘ ܡܢܕܝ، ܝܥܢܝ ܘܐܦ ܠܒܝܒܘܬܐ ܩܕ ܟܬܒ ܐܢܫܐ ܕܪܩܘܒܠ ܛܠܘܡܐ ܡܢܝ ܕܗܘܐ، ܟܠܐ ܟܬܒܐ ܟܠܐ ܕܦܢܐ ܕܛܠܝܡܐ ܘܕܪܩܘܒܠ ܛܠܘܡܐ. ܡܢ ܩܕܡ ܚܬܡܢܐ، ܐܝܬ ܚܕܟܡܐ ܡܘܫܚܬ̈ܐ ܪܒܐ ܥܠܝ̈ܐ ܘܕܩܪ̈ܢܐ ܡܓܘܒܝܘܢ ܘܠܐ ܩܕ ܩܪܢ ܗܘܐ ܠܐܟܐ، ܒܣ ܩܪܢ ܠܗ ܡܫܘܚܬܐ ܡܢ ܩܢܝܐ ܕܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ، ܗܘ ܕܐܝܬ ܠܝ ܪܒܐ ܐܝܩܪܐ ܩܐ ܕܝܗ، ܚܕ ܡܠܦܢܐ ܚܝܠܢܐ ܝܠܗ. ܘܐܢܐ ܡܨܢ ܕܐܡܪܢ ܩܕ ܐܗܐ ܡܓܠܬܐ ܕܗܪ̈ܓܐ ܐܟܕܝܡܝܐ ܐܬܘܪܝܐ ܕܝܗܘܐ ܡܠܦܢܐ ܪܒܝ ܕܢܝܐܝܠ، ܪܫ ܣܝܘܡܐ ܕܠܫܢܐ ܐܬܘܪܝܐ، ܐܝܐ ܝܠܗ ܗܘܝܬܐ ܡܕܪܫܬܐ ܒܘܫ ܚܝܠܢܬܐ ܒܠܫܢܐ ܐܬܘܪܝܐ، ܘܪܒܝ ܕܢܝܐܝܠ ܝܠܗ ܚܕ ܡܢ ܕܐܢܝ ܡܠܦܢ̈ܐ ܡܗܝܪ̈ܐ، ܩܕ ܠܐ ܚܙܝܐ ܠܗ ܦܪܨܘܦܐܝܬ، ܐܝܢܐ ܪܒܐ ܝܘܢ ܝܠܝܦܐ ܡܢ ܟܬܝܒ̈ܬܐ ܕܝܗ. ܘܐܝܬܠܢ ܪܒܝ ܥܒܕܝܫܘܥ ܡܠܟܘ ܡܢ ܕܡܘܕܟܪܝ، ܡܠܦܢܐ ܥܒܕܝܫܘܥ ܡܠܟܘ، ܘܡܢܚܐ ܝܘܐܒ ܕܘܝܕ ܒܝܬ ܒܢܝܡܝܢ، ܡܢ ܕܡܘܕܟܪܝ ܡܢ ܩܕܡ. ܒܣ ܠܐ ܝܠܗ ܗܘܓܐ ܕܡܕܪܢ ܩܕ ܪܒܝ ܕܢܝܐܝܠ ܛܘܝܐ ܝܠܗ ܟܬܒ̈ܐ ܘܚܕܟܡܐ ܡܢܝܗܝ، ܐܢܝ ܕܝܢܐ ܒܘܬ ܝܪܬܘܬܐ ܕܝܢ ܠܐ ܬܠܩܐ، ܘܟܬܒܐ ܕܠܝܠܝܢܐ ܠܐ ܝܠܗ ܠܐܟܐ ܫܡܐ ܕܝܗ. ܒܣ ܡܛܠ ܥܕܢܐ ܐܝܟ ܕܝܠܗ ܡܓܘܒܐ ܠܝ ܕܩܪܢ ܐܗܐ ܡܫܘܚܬܐ ܒܫܡܐ ܕܚܪܐ ܕܝܡܝ، ܡܢ ܩܢܝܐ ܕܪܒܝ ܕܢܝܐܝܠ، ܕܗܘܐ ܟܬܝܒܐ ܠܗ ܐܝܡܢ ܕܗܘܐ ܢܟܬܐ ܝܡܐ ܕܝܗ. ܒܐܡܪܐ ܝܠܗ: ܒܬ ܚܪܝܘܢ ܕܐܡܝܪܘܢ ܐܠܝ، ܥܠ ܒܝܬ ܩܒܘܪܐ ܒܝܘܡ ܛܡܪܬܐ. ܡܪܝܐ ܣܢܕ ܠܒܘܟ ܬܒܝܪܐ ܕܡܢܫܬ ܠܚܫܐ ܕܐܗܐ ܩܘܡܬܐ. ܠܝܬ ܚܕ ܒܪܝܐ ܐܕܡܝܐ ܕܠܐ ܛܥܡ ܠܗ ܡܪܪܐ ܕܡܘܬܐ، ܣܝܒܪ ܡܪܝܐ ܒܬ ܡܢܫܬ ܠܗ، ܐܢ ܗܘܐ ܠܘܟ ܚܕܟܡܐ ܚܡܠܬܐ. ܒܚܝ̈ܐ ܥܠܝܡܟ ܘܒܚܝ̈ܐ ܕܟܪܟ، ܐܦܢ ܕܡܝܬ ܠܟ ܓܘ ܣܝܒܘܬܐ، ܡܢ ܒܬܪ ܫܒܝܩ ܠܟ ܐܠܝ ܝܬܡܐ، ܚܝ̈ܐ ܥܒܪܘܢ ܕܠܐ ܚܠܝܘܬܐ. ܘܐܡ ܣܦܘ̈ܬܝ ܐܡܪܢ ܡܢܫܢ، ܠܗܝ ܒܝܗܒܐ ܟܠ ܚܕ ܓܥܝܬܐ، ܫܦܠ ܦܘܡܝ ܐܦ ܠܫܢܝ، ܘܦܝܫܢ ܚܫܝܒܐ ܡܚܝܒܐ ܠܡܘܬܐ. ܕܐܟܝ ܡܨܝܐ ܓܘܒܬܐ ܕܢܫܝܐ، ܠܥܦܪܐ ܕܓܘܗ ܦܝܫܠܗ ܢܨܝܒܬܐ، ܡܢܗ ܫܩܠ ܠܗ ܟܣܝܪܐ ܕܚܝ̈ܐ، ܘܡܢܗ ܬܪܨ ܠܗܘܢ ܛܪ̈ܦܐ ܘܛܥܘܢܬܐ. ܥܒܪܘܢ ܫܢ̈ܐ ܘܠܐ ܡܘܢܫܐ ܠܝ ܚܠܝ ܟܘܢܝܐ ܕܝܡܝ ܣܒܬܐ، ܥܡܐ ܙܝܕ ܠܗܘܢ ܚܫ̈ܐ ܘܟܐܒ̈ܐ، ܟܕ ܩܘܪܒܢܐ ܫܡܫܝ ܠܓܢܝܬܐ. ܘܟܠܝܗܝ ܕܟܪ̈ܐ ܙܒܢ ܫܒܪܘܬܝ ܕܡܬܢܢ ܗܘܐ ܠܗܘܢ ܒܣܒܝܚܘܬܐ، ܐܝܟ ܕܐܢ ܗܘܝ ܒܥܝܒܐ ܡܘܟܣ̈ܐ، ܪ̈ܚܝܩܐ ܒܗܝܪ̈ܐ ܦܝܫܐ ܕܡܘܬܐ. ܐܒܢܬ ܩܠܝ ܕܘܢܢ ܗܘܐ ܠܗ ܠܫܡܥܝ ܡܛܝܐ ܒܚܕ ܥܣܩܘܬܐ، ܒܪܟ ܡܪܝܐ ܠܐܒܢܬ ܩܠܗ ܕܝܗܒܝ ܪܘܚܝ ܗܢܝܐܘܬܐ. ܘܡܩܘܝ ܕܟܪܐ ܕܝܡܝ ܒܥܘܒܝ، ܠܒܝ ܩܬܝ ܒܝܬ ܡܫܪܝܬܐ، ܐܡܝܢܐܝܬ ܒܫܡܝ ܩܪܢ، ܟܠ ܡܐ ܕܢܦܠܢ ܓܘ ܥܝܩܘܬܐ. ܘܐܝܡܢ ܕܥܝܢܝ ܩܝܬܝ ܠܝܡܐ ܒܪܘܢܐ ܙܥܘܪܐ ܒܐܝܕܐ ܕܒܝܩܬܐ، ܪܥܫܢ ܐܝܟ ܕܐܢ ܝܡܝ ܠܪܫܝ ܓܘ ܕܪܥܢܢܗ ܒܪܝܟܐ ܚܦܝܦܬܐ، ܘܥܠ ܣܦܬܐ ܚܕܘܬܐ ܪܫܝܡܬܐ، ܘܒܦܘܡܗ ܠܦܬܝ ܛܒܥܐ ܢܫܘܩܬܐ. ܠܝܬܠܢ ܥܕܢܐ ܕܝܗܒܚ ܡܢܗܪܬܐ، ܒܣ ܚܕ ܨܘܪܬܐ ܕܒܪܫܡܐ ܝܠܗ ܩܐܠܢ ܪܒܝ ܕܢܝܐܝܠ، ܩܕ ܟܠܝܐ ܝܠܗ ܓܘ ܒܝܬ ܩܒܘܪܐ ܘܐܢܫ̈ܐ ܒܣܘܡܐ ܪܫܗ ܘܒܐܡܪܐ ܗܘܐ ܠܘܟ ܣܒܪܐ ܒܬ ܡܢܫܬ، ܒܐܡܪܐ ܥܒܪܗ ܫܢ̈ܐ ܘܠܐ ܡܘܢܫܐ ܠܝ ܘܐܦ ܓܘ ܣܝܒܘܬܝ ܗܠܐ ܩܠܐ ܒܫܡܥܢ ܗܘܐ ܠܗ ܐܦܢ ܗܘܐ ܝܩܘܪܐ ܩܠܐ ܕܝܡܝ. ܒܣ ܐܡܪ ܒܐܡܪܐ ܝܠܗ، ܒܛܠܒܐ ܝܠܗ ܡܢ ܐܠܗܐ ܕܡܩܘܐ ܠܗ ܐܗܐ ܩܠܐ ܩܕ ܦܐܫ. ܘܒܐܡܪܐ ܝܠܗ ܗܡܫܐ ܓܥܝܬܝ، ܣܒܒ ܐܝܡܢ ܢܦܠܚ ܓܘ ܚܕ ܡܪܥܐ، ܚܕ ܡܢܕܝ ܩܕܡܝܐ ܕܩܪܚ ܐܡܪܚ ܐܟ ܝܡܝ. ܐܝܓܗ ܡܢ ܗܕܟ ܒܐܡܪܐ ܝܠܗ ܓܥܝܬܐ ܕܝܠܗ ܩܠܐ ܕܗܘܪ، ܗܡܫܐ ܒܝܗ، ܒܝܡܝ ܗܘܐ ܩܠܐ ܕܓܥܝܬܐ. ܐܝܓܗ ܐܢܐ ܚܫܒܢ ܒܬ ܚܬܡܢ ܠܐܟܐ، ܐܡܝܪܝ، ܐܣܚܝܬ̈ܐ ܕܐܢܝ ܒܬ ܦܠܚܢ ܕܝܗ ܓܘ ܥܕܢܐ ܕܡܢܝܚܬܐ. ܘܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܘܛܥܢܢ ܕܡܢܬܐ ܝܘܢ ܪܒܐ ܡܢ ܟܠ ܗܘ ܒܣܝܡܐ ܪܒܝ ܣܡܝܪ، ܕܐܘܐ ܟܟ ܚܕ ܠܘܟ ܘܡܢܕܝ ܡܦܠܘܚ ܛܠܢ. ܐܡܝܪܘܟ ܪܒܐ ܫܥܪ̈ܐ، ܒܣ ܐܢܐ ܚܫܒܢ ܥܡ ܕܝܢ ܝܕܥ ܚܨܐ ܫܥܪ̈ܐ، ܠܐ ܝܠܗ؟ ܝܥܢܝ ܠܘ ܚܨܝܪ ܚܕ ܫܥܪܐ ܣܘܪܬ؟ ܒܣ ܐܚܢܢ بشكل ܙܡܪ̈ܝܬܐ. ܐܢܐ ܒܐܡܪܢ ܠܘܟܘܢ ܚܕܟܡܐ مقاطع، ܐܝܒܘܟܘܢ ܟܡܠܘܬܢ ܛܠܝ؟ ܐܘܟܝ؟ ܙܡܪܬܐ ܝܠܗ. ܚܙܝܐ ܠܝ ܠܓܪܐ ܕܩܨܪܐ. ܠܐ ܝܕܥܬܘܢ؟ ܠܐ، ܫܘ ܚܙܡܝܪܐ ܝܠܗ؟ ܝܐ ܠܚܬܝ ܫܠܚܐ ܘܝܣܪܐ. ܩܠܐ. ܐܝܐ ܡܝܠܐ، ܠܐ، ܫܘ ܡܢܕܝ ܙܘܕܐ. ܟܘܕ ܥܝܢܘܗ ܩܛܠܐ 10. ܒܣ ܐܢܬ ܘܠܐ ܝܘܬ. ܚܕ ܟܦܐ ܩܠܝ. ܝܐ ܐܡܪ، ܚܙܝܐ ܠܝ، ܗܘܠܐ، ܚܙܝܐ ܠܝ ܦܪܙܐ ܕܚܛ̈ܐ. ܫܡܝܥܬܘܢ ܠܗ؟ ܦܣܬܢܐ ܒܛܐ ܒܛܐ، برافو. بعدين كاملة. ܠܒܝ ܥܒܕ ܠܗ ܬܪܝ ܩܛܥ̈ܐ. طبعا ܐܝܬ ܪܒܐ ܡܢ ܕܐܢܝ ܡܢܕܝܢ̈ܐ ܙܡܪ̈ܝܬܐ ܕܐܝܬܠܢ ܐܚܢܢ ܐܝܐ ܕܝܘܢ ܐܡܪܐ ܠܗ لازم ܟܬܒܚ ܠܗ، ܝܥܢܝ ܟܒܝܪܐ ܡܢܗ ܒܣܝܡܐ ܝܠܗ، ܬܪܘܙܐ ܡܢܗ. ܝܥܢܝ شعر ܕܘܙܢ بسيط ܝܗܘܐ، ܦܫܝܛܐ ܝܗܘܐ، ܒܣ ܡܗܐ ܒܣܝܡܐ ܝܗܘܐ. ܘܚܕܟܡܐ ܡܢܝܗܝ ܐܝܬ ܠܗ ܨܘܪ̈ܝܬܐ ܟܒܝܪܐ ܨܦܝܝ. ܝܗܒܝ ܠܘܟ ܚܕ ܛܝܡܐ ܐܘ ܙܒܢܐ ܕܐܟܝ ܚܝܐ ܗܘܐ ܒܒܘ̈ܬܐ. ܦܐ، ܐܘܐ ܒܕܪܚ ܠܗ ܒܠܟܐ ܗܡܙܡܚ ܒܝܗ ܒܬܪ ܕܐܗܐ. ܦܫܐ ܡܢ ܣܡܝܪ ܚܘܫܒܐ، ܩܐ ܕܐܢܝ ܡܢܗܪ̈ܝܬܐ ܛܝܡܢ̈ܐ، ܡܓܕ ܐܗܐ ܦܠܚܬܐ ܕܘܟܘܬܢ ܩܐ ܡܢܗܪܬܐ ܒܘܬ ܠܫܢܢ، ܒܘܬ ܬܫܥܝܬܢ، ܝܠܗ ܚܕ ܡܢܕܝ ܪܒܐ ܓܘܪܐ ܩܬܢ ܘܦܪܝܫܐܝܬ ܕܥܬܝܕ ܒܢܘܢ̈ܢ ܘܒܢܬ̈ܢ ܒܐܬܝܐ ܝܢܐ، ܣܢܝܩܬܐ ܝܠܗ ܐܘܡܬܢ ܩܕ ܐܢܝ ܡܢܗܪ̈ܝܬܐ ܦܝܫܝ ܚܝ̈ܐ ܓܘܗ، ܩܐ ܕܥܬܝܕ ܒܢܘܢ̈ܢ ܕܝܕܥܝ ܡܘܕܝ ܝܠܗ ܬܫܥܝܬܐ ܘܡܘܕܝ ܝܠܗ ܠܫܢܐ. ܘܠܕܐܢܝ ܡܢܕܝܢ̈ܐ ܡܘܚܙܐ ܠܘܟܘܢ ܩܐ ܕܝܢ، ܒܚܫܒܢ ܩܕ ܗܠܐ ܟܐ ܪܓܫܚ ܩܕ ܐܘܡܬܢ ܚܝܬܐ ܝܠܗ، ܠܐ ܝܠܗ ܡܝܬܢܬܐ، ܠܐ ܩܐ ܡܬܚܐ ܕ100 ܫܢ̈ܐ ܕܒܐܬܝܐ ܝܢܐ، ܐܠܐ ܩܐ ܡܬܚܐ ܕ1000 ܫܢ̈ܐ. ܟܠ ܐܘܡܬܐ ܠܬܪܝ ܡܢܕܝܢ̈ܐ ܦܝܫܐ ܚܝܬܐ، ܡܢܕܝ ܩܕܡܝܐ ܣܦܪܝܘܬܐ ܕܝܗ ܘܚܪܬܐ ܥܠܝܡ̈ܐ ܕܝܗ. ܚܘܒܢ ܘܐܝܩܪܐ ܒܛܠܒܚ ܟܦ̈ܐ ܚܝܠܢ̈ܐ ܩܐ ܕܐܢܝ ܬܪܝ ܡܠܦܢ̈ܐ، ܒܫܡܐ ܕܐܘܪܗܝ ܒܬ ܡܩܪܒܚ ܕܫܢܐ ܩܐ ܕܐܢܝ ܬܪܝ ܡܠܦܢ̈ܐ، ܘܚܘܒܢ ܐܝܩܪܢ ܚܕ ܓܗܐ ܐܚܪܬܐ ܡܩܪܘܒܚ ܠܗ ܩܬܝܗܝ ܩܕ ܐܬܝܐ ܝܢܐ ܡܢ ܕܘܟܬܐ ܪܚܩܐ ܩܕ ܫܪܟܝ ܓܘ ܕܐܗܐ ܙܘܝܚܐ ܕܐܘܪܗܝ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ. ܒܣܝܡܐ. ܒܣܝܡܐ ܪܒܐ. ܐܝܬܠܢ ܫܥܪ̈ܐ، ܫܥܪ̈ܐ ܩܪܝ ܠܢ ܡܝܩܪܐ ܚܕ ܫܡܐ ܪܒܐ ܘܫܡܐ ܒܣܝܡܐ ܝܠܗ ܘܫܡܐ ܒܬܫܥܝܬܐ ܟܠܗ ܝܕܥ ܠܗ. ܐܒܘ ܓܠܓܡܫ. تفضل.